ມື້ນີ້ຟາມໜູພຸກຍັກສະກົນນະຄອນ ພາເພື່ອນໆມາເຮັດຄອງນະຄັບ ລ້ຽງປາເພື່ອນໆ. ຕອນນີ້ກຳລັງຂຸດຢູ່ເດີເພື່ອນເດີ. ເຮົາໃຊ້ຄວາມເລິກຂອງຄອງນີ້ເມດໜຶ່ງນະຄັບ ຄວາມເລິກ ຄວາມກວ້າງປາກບໍ່ 2 ເມດນະຄັບ ແລ້ວກະຄວາມຍາວ 33 ເມດນະຄັບ. ປູແລ້ວໆກໍຊິເຫຼືອຢູ່ 29 ເມດນັ້ນເພື່ອນ ຖ້າວັດຈາກກົ້ນບໍ່ນະຄັບ. ໃຊ້ແມັກໂຄນ້ອຍໃນການຂຸດຄອງນະຄັບ. ເຮົາຈະເຮັດເປັນເສດຖະກິດພໍພຽງນະຄັບ ເສດຖະກິດປະສົມປະສານນະຄັບ ກະເສດປະສົມປະສານເພື່ອນໆ. ອັນນີ້ລ້ຽງໜູຄັບ ຟາມລ້ຽງໜູນາ ແລ້ວກໍທຳຝັ່ງນີ້ເປັນສວນນະຄັບ ສວນຜົນລະໄມ້ນະຄັບ ລ້ຽງປາ ຜົນລະໄມ້ມີຫຍັງເຮົາກະປູກຄັບເພື່ອນໆ ປູກໄວ້ຖ້າກິນນະຄັບ. ເຮົາມັກອີ່ຫຍັງເຮົາກໍປູກເອົາໄວ້ນະຄັບ. ນີ້ມີກ້ວຍ ມີອີ່ຫຍັງພວກນີ້ຄັບເພື່ອນໆ ແລ້ວກໍລ້ຽງປານະຄັບ. ນີ້ມະພ້າວນະຄັບ ບັກໄຟ ບັກນາວນະຄັບ. ນີ້ມີອີ່ຫຍັງເຮົາປູກໄວ້ຖ້າຢູ່ຖ້າກິນເພື່ອນໆ ເຮັດເປັນກະເສດປະສົມປະສານນະຄັບ ເຮັດແບບພໍພຽງຄັບ ນ້ອຍໆນະຄັບ. ມີພື້ນທີ່ຢູ່ຕົງນີ້ ເຮົາກໍເຮັດໄວ້ຖ້າຢູ່ຖ້າກິນນະຄັບ ເປັນກະເສດແບບປະສົມປະສານບ້ານເຮົານະຄັບ ເຮັດແບບພໍພຽງໄວ້ຖ້າຢູ່ຖ້າກິນເພື່ອນໆ. ກໍຂອບຄຸນຫຼາຍໆເພື່ອນໆທຸກຄົນທີ່ຕິດຕາມຟາມໜູພຸກຍັກສະກົນນະຄອນ. ມື້ນີ້ພາມາເຮັດກະເສດພໍພຽງ ຂຸດຄອງໃສ່ໄກ່ ລ້ຽງປາເດີເພື່ອນເດີ.